ምን ስቱድዮ ኤሪ ቲቪ ሰላመትነ ዲብ እንቀድም፣ ሓይሳም ወሓይሳት መጣብለትና እግል ዮም ምሴ ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅመ መሐመድ አማር አና። ከሰልፍ ለዐባይ አርእሱ። ኤሪትሪን ስካን ለትፈናተ ድወል 20 ጁን አምዕል ሹሀዳእ እብ ሐበን ዘክረው። እት ምዴርየት ፎሮ ለትከሰተት ዕያደት ዲብ ዓፍየት ምጅተማዕ ዶር ሰኒ ትቀድም ህሌት። ኮርፖሬሽን ዘርእ ወሐይዋን ኤረትርያ ዲብ ምዴርየት እምነ ሐይሊ ግረ ሐረስቶት ዲብ ወቅት ለሐርስ ህላ። እብ ደረጀት ዐለም ብዝሒ ለብ ኮሮና ቫይረስ ለጸበጠው ዝያድ 9 ሚልዮን፣ ብዝሒ ለሞተው 471 አልፍ በጽሐ። ሶማል ዲብ ሐልፈ ሰነብት ምን ለውሕድ 70 ነፈር ክምሰል ቀትለው ወብዝሓም ክምሰል ጃርሐው ተሀደገ። ዲብ ዲሞቅራጥየት ጅምሁርየት ኮንጎ እበ ለተሐረኮ ስልሓም ለወደው ህጁም 19 በርጌስ ቀትለው። ዲብ አሜሪካ፣ ምስር፣ ቤልጁም፣ ጀርመን፣ ብሪጣንያ፣ እስራኤል፣ ኡጋንዳ ወድወል እስካንዲኔቭያ ለነብሮ ኤሪትሪን፣ እግል ዳፍዖት ገሽለት ኮቪድ 19 ለፈግረ ቃኑን ወመምሬሕ እበ ለሐሽም አግቡይ ሹሀዳእ እብ ሐበን ዘከረው። ለመዋጥኒን ለሀላ መካስብ ኢንተርኔት ወተዋስል እጅትማዒ እንዴ ትነፍዐው ወመሻረከት ሕድድት ዲበ ለቡ በራምጃት ዝክረት፣ አማነት ሹሀዳእ እብ ፍዕል እግል ትትአከድ መዳላዮም እብ ድግማን አከደው። ለናይ ዝክረት በራምጃት እብ ሸሜዕ፣ ድግም ሰብ ወቀይ፣ ወዐዝ፣ በራምጃት ፈን ወሄራር አፍላም ወሳይቂ፣ ተበረዓት እት ራዕዮት ዓይላት ሹሀዳእ ዋጅቦም ለአግደው ሂበት ሸሃዳት ለከምክም ዐለ። እት መዲነት አልቃሂረ ምስር ዲብ ገአ በራምጅ ዝክረት ሙሽተረከት 1900 ዶላር አሜሪካ፣ ጅነት ኦሜጋ ታደሴ 200 ፓውንድ እግል ረዘቀው ሰንዱቅ አማነት ሹሀዳእ ለትበረዖ ዲብ ህለው፣ ስሙ እግል ትሸረሕ ለኢሐዘ መዋጥን ክልኤ ሰነት መስኡልየት ሐቲ ዓይለት ሹሀዳእ እግል ልርፈዕ ቀረረ። ዲብ ሐረት ሰፋረት ኤረትርያ ዲብ እስራኤል ዲብ ገአት ዓደት ለሻረከው ወጠንይን እብ ጀህቶም ዝያድ 4200 ዶላር እግል ዓይላት ሹሀዳእ በርዐው። እት አቅሊም ግብለት በሐር ቀያሕ፣ ምስል መትመዳድ መአሰሳት ዓፍየት ወለገብአት ፋዝዖት ዲብ ከደማት ፍዲት ለዐለ አፍሃም ሰበት ዐበ፣ ፍዲት ምን ሰነት ዲብ ሰነት ዐቦት ተርኤ ክምሰል ህለ ዲብ ፈሬዕ ውዛረት ዓፍየት መስኡል ከደማት ፍዲት አሰይድ ሑመድ እድሪስ ሐበረ። ምስል ኤረና ዲብ ወዳየ መቃበለት አሰይድ ሑመድ፣ ዲብ ዕያዳት ለልትሀየብ ከደማት ፍዲት ዲብ ሐልፈ ሐምስ ወሬሕ 95 ምን ምእት ክምሰል በጽሐ እንዴ ሸርሐ፣ ክም ፍገሪቱ እብ ኢረኪብ ፍዲት ለሳድፍ መሻክል ዓፍየት ክምሰል ሸነከ አከደ። አላት ፍዲት ልዳሌ ክምሰል ዐለ እንዴ ሐበረ አሰይድ ሑመድ፣ ዲብ እሊ ወክድ እሊ ኩለን ዕያዳት ተላጃት ሰበት ዳለ እግለን፣ እብ ደረጀት ምዴርየት ሰለስ ወሬሕ፣ እብ ደረጀት አቅሊም ህዬ ስስ ክድመት ለለሀይበ አላት ፍዲት ምን ቅሩብ እግል ልጽናሕ ቃድር ክምሰል ሀለ አብርሀ። እት ደንጎበ ህዬ አጀኒት ወአግሩዝ ዲብ ወጅቦም ዕምር ፍዲት ንዝምት እግል ልርከቦ ዋልዴን ለአርእዎ ለሀለው መትሐሳር፣ ተአምርተ ናይለ መጽእ ለሀለ አፍሃም ሰበት ቱ እግል ልትናየት አትፋቀደ። እት እምለ ምዴርየት ፎሮ ለትከሰተት ዕያደት ዲብ ዓፍየት ምጅተማዕ እብ ዓመት ራዕዮት አጀኒት ህዬ እብ ፍንቱይ ዶር ሰኒ ትቀድም ህሌት። መስኡል ለዕያደት ሴድያይ ነርስ ዛይድ ይብራህ ዲብ ሀበየ ሐብሬ፣ ለዲብ ወሬሕ ኦክቶበር 2019 ክድመት ለአንበተት ዕያደት፣ መሕገዝ ጣቀት ጸሓይ እንዴ ራትዐ እግላ ከደማት ፍዲት አጀኒት ወእማት እብ ዋጅብ ሰርግል ክምሰል ህሌት ሸርሐ። ፈሀም ምጅተማዕ ዲብ ከደማት ዓፍየት ጥውር እብ ዓመት ራዕዮት ቀደም ወግረ ወሊድ እብ ፍንቱይ ለልትሐመድ ክምሰልቱ፣ እግል ሔሰት ክድመት ህዬ ዐመሲ ለጸንሐ ዲብ መርከዝ እግል ልሸቄ ትፋነ። መትነፈዕት እብ ጀቶም ቀደም እለ እግል ከደማት ዓፍየት እብ ዓመት ፍዲት አጀኒት ህዬ እብ አግደ አስክ ዐዲ ቀየሕ ወፎሮ እግል ሊጊሶ ልትቀሰቦ ክምሰል ዐለው እንዴ ዘክረው፣ እትሊ ወክድ እሊ ዲብ ድዋሮም መአሰሰት ዓፍየት ሰበት ዳልየት መሐገዞም ክምሰል ረሐ ሐበረው። ዕያደት እምሌ መጥመጦረ እግል ስካን እዳረት ደዋዬሕ አሮማሌ፣ ማልካ፣ ደናንሎ፣ መሓዝ ሐዳስ ለተይቦ ከደማት ዲብ ነዳፈት ድዋር፣ ዳፍዖት ሕማማት ወሀወኖት ዐወዲ ዴራይ ለረከዘ መሓደራት ክምሰል ተህይብ ወሳይቃ ተሐብር። እት አቅሊም ዐንሰበ መናሰበት 20 ጁን አምዕል ሹሀዳእ ኤረትርያ እግል 130 ዓይለት ሹሀዳእ ወውላድ ሹሀዳእ እግል ኩል ምኖም ከ 3000 ናቅፋ ሰዳይት ማል ተህይበት። ለ309,000 ናቅፋ ሰዳይት ማል ምን ሸቃለ ሕኩመት፣ ሸባባት ሸቃለ ወሰብ ማል ለትፋገረት ተ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ረዘንያ አዶናይ ዲብ አስመዐ ከሊመት፣ ሰዳይት ዓይለት ወውላድ ሹሀዳእ መስኡልየት ክል መዋጥን ክምሰልቱ እንዴ አብርሀ፣ እብ ኩለን ጀሃት ሕኩመት፣ ጀብሀት፣ መሓብር፣ ሸዐብ ወሰብ ማል ለትነሰአት መባደረት ሐመደ። እሊ ክእኒ ዲብ እንቱ ስካን እዳረት ደዋዬሕ ስስ መዲነት ከረን ክምሰል አተላላይ ናይላ ክል ሰነት 20 ዩንዮ እንዴ ትከምከመው፣ ምስል ዓይላት ሹሀዳ ለልሓሉፋ ዮም ዓመት 7400 ናቅፋ ሰዳይት ማል ክምሰል ወደው ወኪል ኤሬና ሐበረ። እት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ መዳፍዐት ኮቪድ 19 ተበረዓት ለህይቦ ዲብ ህለው፣ ለገሽለት ለከልቀቱ ጨቀጥ እቅትሳድ እግል ልክፈፍ ህዬ ክራይ አብያት መሐከው። እለ ከስስ ተቅሪር ሀላ እግልና ከታም ጽበጡ ምን ዓሻ። እት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ መዳፍዐት ኮቪድ 19 ተበረዓት ለህይቦ ዲብ ህለው፣ ለገሽለት ለከልቀቱ ጨቀጥ እቅትሳድ እግል ልክፈፍ ህዬ ክራይ አብያት መሐከው። እብ አሳስ አምዕላይ ተቅሪር ውዛረት ዓፍየት እዳረት ሽብህ መዲነት ጸሮነ 52,045 ናቅፋ፣ መአሰሰት ከደማት ማይ ሕምብርቲ 50,000 ናቅፋ፣ እዳረት ደዋይሕ ጸሎት 20,000 ናቅፋ፣ እዳረት ደዋይሕ ኮቶብያ 7,770 ናቅፋ፣ እዳረት ደዋይሕ ደንበ አስመረ 6,321 ናቅፋ፣ ማሕበር ቅዱስ ምክኤል ዐዲ ገብራይ ስካን አስመረ 5,000 ናቅፋ፣ እዳረት ደዋይሕ መክሎ 2,477 ናቅፋ ትበረዐው። ሕድ እበ ሸቢህ መአሰሰት ተረብ ወተስዲር ተስፋአለም ነጋሽ 5,000 ናቅፋ፣ ውላድ ቻይነ ሸቃለ ሸሪከት ተዕዲን ዘራ 1,100 ዶላር አሜሪካ፣ መአሰሰት ዝቤ ስጋ ዮሃንስ ተስፋሚካኤል 3,000 ናቅፋ፣ እዳረት ደዋይሕ ሐዲሽ ዐዲ ቀጢና 2,000 ናቅፋ፣ ምክኤል ፌራሜንታ 1,000 ናቅፋ፣ እዳረት ደዋይሕ ዐዲ ማእለል 1,139 ናቅፋ ዲብ ሕሳብ ባንከት ወጠንየት አተው። እብ ጀህት ብዕደት፣ ስካን እስራኤል ውላድ መርሑመት ተበሪህ ክፍሌ፣ ዲብ ማይጭሆት ለህሌት ቤቶም እግለ አጀረያ ሰቦ ዓይለት ምን ወሬሕ ማዩ አስክ ወሬሕ ዩልዮ ናይ ሰለስ ወሬሕ ክራይ ልምሑከን እት ህለው፣ ዲብ ስያትል ለትነብር ሐረገወይኒ ገብረሂወት ዲብ 4 አስመረ እግል ስስ ሰብ እጃር ናይ ክልኤ ወሬሕ፣ ዲብ ሪጅሞንድ ለነብር ገዛኢ ሀብተሚካኤል ወአበባ ወልደስላሴ ዲብ ዳዕሮ ቃውሎስ እግለ ህሌት ሐተ ዓይለት ናይ ሰለስ ወሬሕ፣ ዲብ ኦክላንድ ለትነብር ውበት ሰለሙን ዲብ ባርጅማ ዲበ ህሌት ቤታ እግል አጀረው ናይ ክልኤ ወሬሕ፣ ዲብ ኒውዮርክ ለትነብር መድህን አርአያ ዲብ ማይ ተመናይ እተ ህሌት ቤታ እግል ለአጀረው ናይ ሰለስ ወሬሕ፣ ዲብ ዴላወር ለነብሮ ወልዳይ ክዳኔ ወምሕረት ተክሌ እት ባካት ሬድዮ መሪናየ ዲበ ህሌት ቤቶም እግል ለአጀረው ናይ ክልኤ ወሬሕ፣ ዲብ ሳን ፍራንሲስኮ ለትነብር ተቋም ገብረትንሳኤ ዲብ ዔለበርዕድ ዲበ ህሌት ቤታ እግል ለህለያ ሰለስ ዓይለት ናይ ክልኤ ወሬሕ፣ ዲብ ሚኒሶታ ለነብሮ በየነ ዐስቡ ወርብቃ ሀይሌ ዲብ ዱብዚቶ ወሰምበል እግል ለህለያ ክልኤ ዓይለት ናይ አርበዕ ወሬሕ ክራይ መሐከው። እምበል እሊ ስካን መዲነት ያቭሌ ሽዌደን አሰይድ ነጋሲ ርእሶም ወአሰይደ ርግአት ጸጋይ ዲብ ጸዕዳ ክርስትያን እግል ሐቲ ዓይለት ምን ወሬሕ አፕሪል አስክ ኮሮና ምን ዐድና ሰርት፣ ዲብ ሽዌደን ለትነብር ለተብርሃን ወልደመንቆርዮስ ዲብ ዐዲ አቤቶ እግላ ክልኤ ዓይለት ናይ ሰለስ ወሬሕ፣ ዲብ መዲነት ዩቶበሪ ሽዌደን ለነብር አሰይድ ግርማይ እምባዬ ዲብ መዲነት አስመራ እግል ሰለስ ዓይለት ናይ ክልኤ ወሬሕ፣ ዲብ ኖርወይ ለነብር አሰይድ ምክኤል ገብረገርግሽ ዲብ መዲነት አስመራ እተ ህሌት ቤቱ እግላ አጀረው ናይ ክልኤ ወሬሕ እተ ክምሰልሁማ ስሞም እግል ትሸራሕ ለኢሐዘው እት ኖርወይ ለነብሮ ሐምስ መዋጥን ዲብ አስመራ፣ ደቀምሐሬ፣ ሰንዓፌ፣ ዐዲ ጓዕዳድ ወሰምበል ለሀላ ናይ መአሰሳት ወሰከን አብያቶም እግል ለአጀረው ምር ወሬሕ አስክ ስስ ወሬሕ ክራይ መሐከዎም። እት ምዴርያት ገልዓሎ፣ ዐዲ ቀይሕ ወሐጋት እግል ግድዓም ሰዳይት መዋድ ወምሕኬ ክራይ አብያት ገአ። እብ አሳስ እሊ፣ ዲብ ምዴርየት ገልዓሎ፣ ሸዐብ ወሰብ ማል ለአትፋገረው 17,430 ናቅፋ፣ 28 ኩንታል ፊኖ፣ 8 ኩንታል ዐደስ፣ 8 ኩንታል ስከር፣ 285 ሊትር ዜድ ወብዕድ ዲብ በዳ፣ ዐደይቶ፣ ኢንገል ወዔላ እግል ለህለው 130 ግድዓም ልትካፈል ዲብ ሀላ፣ ዲብ መዲነት መአሰሳት ፍገሪት አስመንቲ ዐሊ ፌራ ምስል ውላዱ 4,300 ናቅፋ እግል ነፍሱ ለሀደፍ በርዐው። እሊ ክእኒ ዲብ እንቱ፣ ዲብ ምዴርየት ዐዲ ቀይሕ እዳራት ደዋዬሕ እምባ ኮኸት 24,600 ናቅፋ እግል 16 ዓይላት፣ ዲብ እዳረት ደዋዬሕ ሳፊራ ህዬ 12 ኩንታል እክል እግል 72 ዓይላት ተሄበ። መሕበር ምስኩናም ዐቦት ወአቅል ኤረትርያ ህዬ፣ ዲብ መዲነት ዐዲ ቀይሕ እግል ለህለው ሰማን አንፋሩ ግድዓም እክል፣ ስከር ወአላት ነዳፈት ለትከምክም ሰዳይት ወደ። እምበል እሊ፣ ዲብ መዲነት ዌርሰት ብላታ ካፍል ሰጊድ እግል ሐቴ በዐል እጃር ናይ ኦሮት ወሬሕ፣ ዌርሰት ተክለ ካፍል ሰጊድ ህዬ እግል ሰለስ ሰብ እጃር ናይ ወሬሕ፣ ስሙ እግል ትሸራሕ ለኢሐዘ መዋጥን ህዬ እግል ኦሮት በዐል እጃር ናይ ሰለስ ወሬሕ ክራይ ሳምሐዎም። እት ሐጋት ህዬ ዲብ መዲነት ከረን ለነብር አሰይድ ተስፋይ ጸጋይ ዲብ ቤቱ እግል ለሀለያ ክልኤ ዓይለት፣ ዲብ ጁበ ግብለት ሱዳን ለነብር አሰይድ ነአምን ሀብተዝጊ፣ ዲብ ቤቱ እግለ አጀረት ዓይለት ናይ ክልኤ ወሬሕ ዲብ መዲነት ከረን ለትነብር አሰይደ አምባፍራሽ ገብሬ፣ እግል ሰለስ ሰብ እጃር ናይ ኦሮት ወሬሕ ክራይ መሐከት። መአሰሰት ዘርእ ወሐይዋን ኤረትርያ ዲብ እዳራት ደዋይሕ ዋልታ ምዴርየት እምነ ሐይሊ ለአትፈረረያ ትራክተራት ግርሆም ዲብ ወክዱ እግል ሕረሶ ክምሰል ሰደዮም ሐረስቶት ሸርሐው። እግለ ሸቅል ታብዕ ለሀለ ዐዱ ለመአሰሰት ዘርእ ወሐይዋን ሻብ ጊላ ሚካኤል ተስፋዝጊ ዲብ ለሀበየ ሐብሬ፣ እሊ እብ ሰለስ ትራክተራት ለአንበተ ሸቅል ትራክተራት እብ ወሰኮ ስያብ 200 ሄክታር ክምሰል ሐርሰው ሸርሐ። መስኡል መክተብ ሐርስ ዲብለ ምዴርየት አሰይድ መንግስተአብ ጣዕሜ እብ ጀህቱ፣ ሐረስቶት እዳረት ደዋይሕ ዋልታ ግርሆም ዲብ ወክዱ ሐሪሶም መክሰቡ ውቁል ክምሰልቱ እንደ አሸራ፣ ግርሆም እብ ዋጅብ እግል ልትሸቄ ወእግል ልታብዑ አትፋቀደ። እለ አክባር ዐድቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። እብ ደረጀት ዐለም ብዝሕ ላብ ኮሮና ቫይረስ ለጸበጠው ዝያድ 9 ሚልዮን ክምሰል ተዐሮራ፣ ብዝሕ ላሞተው ህዬ ዝያድ 471 አልፍ ክምሰል በጽሐ ዲበ ልትሀደግ ዲቡ ለሀለ ወክድ፣ ለገሽለት ክምሰል ራቀቦት ለተሐብር ግብለት ኮርያ ካልኣይ ሞጅ ሱዱፍ ሀላ። ሕኩመት ግብለት ኮርያ ለሓለት እበ ከስስ ዲብ ሀበቱ ተውዴሕ፣ ለካልኣይ ሞጅ ለገሽለት እግል ትራቀብ ትወድዮ ለህሌት ጅህድ ፍገሪት ክምሰል ኢትረከበት ምኑ ወምን መራቀበት በረ እግል ኢልግበእመ ፈርሀት ክምሰል በ አትአመረት። ሙዲር መዲነት ሶል ዮም 22 ጁን ዲብ ሀበዩ ሸሬሕ፣ ለካልኣይ ሞጅ እግል ልራቅቦ ገብእ ለሀለ ጅህድ ግምሽ ጋብእ ክምሰል ሀላ እንደ ሐበረ፣ ቅያስለ ሐመድ ዲብ ቀበት አምዔላት ሑዳት ምን ተሐት 30 ሐቆለ ኢትከረ እግል ተአክፍፎ አመት ለዐለት መኔዕ እግል ተአስብቶ ክምሰልቱመ አከደ። ህቱ ዲብ ሸርሑ፣ መትናፋዕ መዋሰላት ሸዐብ ዲብ ቀደም ገሽለት ኮሮና ቫይረስ ለዐለ እግል ለአቅብል ዲብ አዳለ ዲቡ ወክድ፣ ለካልኣይ ሞጅ ሳደፎቱ፣ አግደ ሰበብ ዐደዮ ለገሽለት ጋብእ ሰበት ሀላ፣ መዋጥኒን ሽሩጣት መሕበራይ መጥራያም እብ ለትአስህል እግል ለሐሽም አትፋቀደ። እብ ጀህት ብዕደት ዲብ እብ ቅያስ ሕማም ወሞት ዲብ አውለዊት ደረጀት ለህሌት አሜሪካ ብዝሕ ላሞተው ዝያድ 122 አልፍ ክምሰል በጽሐ ተቃሪር ዓፍየት ዲብ ለሐብሮ፣ ለዕልብ እብ ሸፋግ ወስክ ክምሰል ሀላመ ህዬ ለሀድጎ ህለው። እት አሜሪካ ዲብ ሐልፈ 24 ሰዓት ለሰጀለ ዝያድ 26 አልፍ ዕልብ ሐማይም ሐዳይስ እንደ ትወሰከ እቶም፣ እብ ዓመት እብ ኮሮና ቫይረስ ለጸበጠው ሐድ 2,400,000 ባጽሓም ህለው። እት ብራዚልመ ዲብ ሐልፈ 24 ሰዓት ምስል ለሰጀለ 16 አልፍ ዕልብ ሐማይም ሐዳይስ እብ ዓመት ብዝሔ ለሐመው ሐድ 1,100,000 በጽሕ ዲብ ህለው ዝያድ ለ50,600 ህዬ ሞተው። እት ሩስያ ህዬ ብዝሔ ለሐመው ዝያድ 572 አልፍ ለሞተው ህዬ ዝያድ 8200 በጽሐ። እት ቃረት ኤስያ አሰር ህንድ ለአትወቀለ ቅያስ ሐማይም ለሰጀለ ዲብ ፓክስታን፣ እብ ኮሮና ቫይረስ ለጸበጠው ዝያድ 181 አልፍ ክምሰል በጽሐው ለዐደ ህዬ ምነ ዲብ አወለይት ደረጀት ለህለየ 10 ድወል እበ ገሽለት እዙያት ለህለየ ድወል ጋብአት ህሌት። እዳረት አቅሊም ወመዳይን ዐባይ ፓክስታን ሽሩጣት መሕበራይ መጥራያም ለከምክም ምስዳራት እግል ለአስብተ ለልትቀደር መቅደረት ቅዋት አምን ክምሰል አለበን ለትሀደግ ሰበት ሀላ ለሓለት እግል ኢትትኬለም ብዝሓም ፈርሀቶም ሸርሐ ህለው። እት መዳይን ዋንልዋይን ወባክድዋይን ናይ ሶማል ዲብ ሐልፈ ሰነብት ምን ልውሕድ ሰብዕ ነፈር ክምሰል ቀትለው ወብዝሓም ክምሰል ጃርሐው ሀይአት ለዐድ እንደ ዘክረየ ዔማታት አክባር ሸርሐየ። ዲብ ሐ ሰዕ ኪሎ ሜትር ዲብ እንክር ቅብለት ምውዳቅ ጸሓይ መዲነት መቃድሾ ለህሌት መዲነት ዋንልዋይን ለገአ ህጁም ዲብ አፌት ቤት ሰከን ወቁል ቃእድ ዴሽ ለዐድ ቅምብለት እንደ ሸገረት ክምሰል ገብአመ ህዬ ተሀደገ። እበ ህጁም ሰብ ደሐን አው በርጌስ ለልትረከብ እቶም አርበዕ ነፈር ለትቀተሉ ይህለው ብዕዳም ክምሰል ጃርሐው ተአከደ። ለካልኣይ ህጁም ዲብ መርከዝ አቅሊም ጋልሙዱግ ላቱ መዲነት ባክድዋይን ዲባ ለሀላ መራክዝ ተፍቲሽ ቅዋት አምን ዲብ መኪነት እንደ ሸገረት እባ ትፈርገዐት ቁምብለት ገብአ። እበ ህጁም ሰለስ ምን አንፋር ዴሽ ክምሰል ቀትለው ብዕዳም ክምሰል ጃርሐው ዔማታት አክባር እብ ተውሳክ አከደየ። አስክ እለ መስኡልየት ለህጁም ለረፍዐት ጀህት ምንመ አለቡ፣ ክእኒ ለመስል ህጁም ለወዴ ሐሽም እርሃብ አሸባብ ላኪን ለአግደ ሸክ ለገብአ ዲቡ ክምሰልቱ ሀይአት አምን ሶማል ተሐብረ። ተሐልፈ ሰነብት ዲብ እንክር ምፍጋር ጸሓይ ዲሞቅራጥየት ጅምሁርየት ኮንጎ እበ ለትሐረኮ ስልሓም ለወደው ህጁማት ምን ለውሕዶ 19 በርጌስ ክምሰል ቀተለው ዔማታት አክባር ሸርሐ። እሊ እብ ሐሽም ስልሓም ADF ክምሰል ገአ ለሸርዐ ህጁም፣ ዲበ ምስል ርዋንዳ ለለትሐድድ አቅሊም ቅብለት ኪሹ ወቀደም እለ እሊ ለመስል ህጁማት ገብእ ዲብ ለጸንሐ አቅሊም ኢቱሪ ክምሰል ገአት፣ መብዝሖም ለአረይ አንስ ወአጀኒት ክምሰልቶም ቅያደት ዴሽ ኮንጎ ክንሻሻ ሐብረው። ለሐሽም መስልሓም ክምሰል በሊስ ለዴሽ ሕኩመት ምን መአንበት ሰነት 2019 ዲብ አህዳፉ ወድዮ ለዐላ ሐምላት ዐስክርየት ወህጁማት ምን ለውሕዶ 500 ሰብ ደሐን ክምሰል ቀትለው ተቃሪር መነዘመት ምጅልስ ቅራን ለአክዶ። ዴሽ ሕኩመት ኮንጎ ክንሻሻ እባ ዲብ በዐድ ሻፍፍ ለሀለ ዴሽ ሕፍዝ ሰላም ወመነዘመት ምጅልስ ቅራን እንደ ሰዳ ዲብ ድባዕ ጋምል ዲበ ብእቱ አቅሊም ቢኒ ለሀለ ሐሽም ADF ለወድዮ ህጁማት ለአተላልዮ ክምሰል ሀለ ለሐብር። ግዋሬሀ ላተን ድወል ሩዋንዳ ወኡጋንዳ እብ ጀህተን ለምን ሕዱደን ዲብ ሕዱዳ ለልትዐደው ዲብ ሸዐብ ህጁማት ወዱ ለህለው ስልሓም እግል ልደውሽሻ፣ ምስል ዴሽ ዲሞቅራጥየት ጅምሁርየት ኮንጎ ህጁማት ወዱ ክምሰል ሀለውመ ህዬ ልትሀደግ። አክባር ዲላ ታማ፣ ሰላመት ንትርኤ።